ଦଉନ 100 ଟଙ୍କା ଦେଇ 100 ଟଙ୍କା ଦିଅ ଆଜି ପଇସା ଖେଳି ଆଜି ରାତ ଦଉନ 100 ଟଙ୍କା ଦଉନ 100 ଟଙ୍କା ଦିଅ ମା ଦିଅ 100 ଟଙ୍କା 100 ଟଙ୍କା ଦିଅ ଆଜି ए मो भाई कौच 100 टका दिया आज 100 ଟଙ୍କା ଦିଅ ପଇସା ଖେଳି ଦିଅ ନହେଲେ ଚାଉଳ ବିକି ଧାନ ବିକି ଚାଉଳ ବିକି ପଇସା ଖେଳି ହବ ନା ମୋ ଛକା ନିଅ ବିକି ଧାନ ଦଉନ सोडा दो ना नहले चलिए ना जाइए जल्दी दियो हो जाओ ना हाँ ना ना Oh no! ना दे दे 100 टका दे दो हम पड़े खेली पैसा टाणी चिकेन आनी दियो